ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ፣ ዮም 12 ማዮ ሰነት 2023 ጅምዐት ቱ። ከናይ ዮም ክርን ሰእዮብ ግነንበት አኽባር እግል እቅረብልኩም። ርዕብ ቃእድ ሐሽም ሸዕብየት እንዴ ዘይድ መጽእ። ሐሽም ሸዕብየት ምን ካርጅ ለትትለአክ ዕምለት እግል ራቅብ፣ እብ ስም አፍራድ ሐዲስ መአሰሳት ፈቴሕ። ዛዕባ ርእስ አኽባር ሰማ ጸንሐኩም፣ ተፋሲል ልተላሌ እግልኩም። ቃእድ ሐሽም ሸዕብየት እብ ሰበብላ እት ፍንጌ ሕኩመት ፌደራልየት ኢትዮጵያ ወጀብሀት ሸዕብየት ተሕሪር ትግራይ ለበዝሐው እተ ሕኩመት መወቀተት እቅሊም ትግራይ እንዴ ትተረድ መጽእ ለህሌት ዕላቀት ርዕብ ለእተቱ ክም ሀለ ዔማታት ምን ዳክል ወጠን ሐበረው። ሐርብ ሐቴት ኢትዮጵያ እት ኤረትርያ እግል ለአምጽአ ለቀድር ፈርሀት ኢገብአያ እንዴ አጽበጠያ፣ እግል ሸዐብ ኤረትርያ ክመ ሐልፈየ 20 ሰነት ኢሐርብ ወኢሰላም እቱ እግል ለአንብሩ በርናምጅ ለሀለ እሉ ሐሽም ሸዕብየት፣ ክመ ሐዝያ ለዐለ ሰበት ኢተመት እሉ፣ ዝያደት ርዕብ ክሩይ ክም ሀለ ዔማታት አፍሀመው። ሓለት አምን ኢትዮጵያ እግል ትትሐሰን ሰኖታት ለአትሐዝያ እንዴ ቤለ ሐስብ ለዐለ ሐሽም ሸዕብየት፣ ክእነ መስል ዝሩፍ እግል ኤረትርያ ወሸዐባት ብቆት ለካሬቱ እት ልብል፣ ለዲብ ዳክል ወጠን ለህሌት ሓለት ክመ ህሌታ እንዴ ኢሰኔ እግል ትንበር ወዕቡድየቱ እግል ለአተላሌ እንዴ ፈክር ጻንሕ ቱ። እት አሳወሮት ሐርብ ወአትጎገዮት አምን ኢትዮጵያ ተረት ዛይደት ለቡ ቃእድ ሐሽም ሸዕብየት፣ ለምስል ሕኩመት መርከዝየት ኢትዮጵያ እንዴ ገብአ ቀውዱ ለዐለ ሐርብ ኢትዮጵያ፣ ዲብ ኤረትርያ ዕቡድየቱ እግል ለአተላሌ እንዴ ቤለ ክምቱመ ልትአመር። ሙጅተመዕ ዐለም ለሐርብ እግል ለአክትም ድቁጣት እንዴ ትነፈዐ፣ እት ፕሪቶርያ ወናይሮቢ እትፋቅየት ሰላም እንዴ ትፈረመት፣ ዲብ ኢትዮጵያ ሰላም ወአምን ልትረአው ክም ህለው፣ ወእሊ እግል ሐሽም ሸዕብየት እት መዳይገት ካሪሁ ልትረከብ። ቀደም እለ እብ ምስምሰ ሕዱድ ምስል ወያኔ እት ሐርብ እንዴ አተ፣ ዝያድ 20 ሰነት ሸዐብ ወወጠን እት ዐስከርየት ጀብር እንዴ ከርደነዮም፣ ስድት መንበረት እንዴ ፈርዳ፣ ሸዐብ ኤረትርያ ወካሰተን ሸባባት እንዴ አልጅአ፣ አዜመ ምን እሊ ሐዲስ ሐርብ አድሕድ ኢትዮጵያ እንዴ ትነፈዐ፣ እግል ሸዐብ ኤረትርያ እት ሐዳስ ዕስክርነት እንዴ ጀብረዩ፣ ዱሉይ እት እንቱ እግል ልጽናሕ እንተ ለሐስብ ጻንሕ ቱ። ሐርብ አድሕድ ሽማል ኢትዮጵያ እብ ገበይ ሰላም ክም አክተመ፣ ዴሽ ወሸዐብ ኤረትርያ ተቅይር ክምሰል ጠልቦ ለለአምር ሐሽም ሸዕብየት፣ ሐዳስ መስረሕየት ፈብሪክ ክም ዐለ ዔማታት እንዴ ለሐብሮ ጻንሓም ቶም። ሐሽም ሸዕብየት ለምን ካርጅ እስክ ዳክል ወጠን ለትትለአክ ዕምለት እግል ልራቅብ፣ እት ለትፈናተ መዳይን ኤረትርያ እብ ስሜት አፍራድ ሐዲስ መአሰሳት ክም ፈትሐ ልትሀደግ ሀለ። እለን እብ ሐሽም ሸዕብየት ለልትደየረ መአሰሳት ክም መአሰሳት አፍራድ እንዴ አተምሰልከ፣ ለምን ካርጅ ኤረትርይን እግል መሳሪፍ ዓኢላቶም ለልኡከ ዕምለት እግል ልራቅብ ወዲብ ከዝነቱ እግል ለአትያ ከድም ክም ሀለ ዔማታት ምን ዳክል ወጠን ሐበረው። ቅይመት ዕምለት ናቅፋ እብ መቃብል ሰርፍ ካርጅ ዶል ትትርኤ ሰኒ ዋጥቀት ክም ህሌት፣ እብ ሰበብላ ሐሽም ሸዕብየት ለልታበዕ ካጠት ገበይ፣ ዕምለት ናቅፋ እብ ተስዒረት ሌጠ ዐውላ እንዴ ኢገብእ ትሰረፍ ክም ህሌት ልትአመር። ዐውል በዳይዕ ምን ወቅት እት ወቅት እንዴ ወስክ፣ ወዕምለት ናቅፋ ህዬ ዲመ እብ ተስዒረት ናይለ ሐሽም እት ነብር ቂመት ሓግለት ክም ህሌት እንዴ ልትሐበር ጻኔሕ ቱ። ለዲብ ካርጅ ለነብሮ ኤረትርዪን እበ ሐሽም ሸዕብየት ልተብዑ አስሉብ ተስዒረት ናቅፋ እት ከሳር ክምሰል ልትከረው፣ ለእግል መሳሪፍ ዓኢላቶም ለልኡከ ሰላዲ ዐውል እንዴ ሐግለት፣ እግለ ዲቦም ትትለአክ ለህሌት ፋኢደት ክም ኢተአመጽእ ወዲብ ከዝነት ናይለ ሐሽም ክምሰል ተአቴ ክል ዶል እንዴ ለአትዐግቦ ጻንሓም ቶም። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስያትና፣ ዮም 12 ማዮ ሰነት 2023 ጅምዐት ቱ፣ ክትል ናይ ዮም በርናምጅና ክልኦት መውዱዕ እንዴ ጸበጥነ ማጽአምኩም ህሌና። ሰልፍ፣ ጥምብልዔተት ዐውረታ እንዴ ኢትሰትር እርድ አልበሰት፣ እት ሐንቴ ለትብል አርእስ ለዳለ ዘዐት ሰእዮብ። ካልኣይ መውዱዕነ፣ ሸዕብ ኤረትርያ ምነ ሱዳን ተሐልፍ እቡ ለህሌት ስዱድ መራሕል ሚ ልትዐለም? እት ሐንቴ ለትብል አርእስ፣ ምስል እዕላሚ ወመሐልል ስያሲ እስታዝ ዐሊ ህንዲ ለገብአት መቃበለት፣ ሳልሳይ ወነደጎበ ክፋል። መታብዐትኩም ወመሻረከትኩም ዲብ እንሴ፣ እበ አወላይ መውዱዕነ እግል ነንብት፣ ዘዐት ሰእዮብ። ጥምብልዔተት ዐውረተ እንዴ ኢትሰትር እርድ አልበሰት። ዲክታቶር ኢሰያስ አፈወርቂ እተ ሐልፈየ አምዔላት ዲብ ወሳይል እዕላሙ እንዴ ፈግረ፣ ሓድረት ሓለት ሱዳን ለከስስ እተ ወደየ መቃበለት፣ ሱዳንይን ሰኔን ለአስትህሎ፣ ወዲብ ኤረትርያ ዲብ አብያትነ ንትከበቶም እት ኢኮን ዐሳክር ልጁእ ኢንወዴ እሎም ብህልነ ሀላ። ተክቢተት እት አብያት ምን መሳክቦም ለአሸዕትረው ሱዳንይን ምንመ ለአስትሁላ፣ ዲክታቶር ኢሰያስ እት እሱወ አብያት እግል ልትሐደሮም ለሐዜ ሀላ። እሊ ዮም ሸዐብ ሱዳን እት አብያትነ ንትከበቱ ልብል ለሀለ ዲክታቶር፣ ዲብ እለን ዝያድ 30 ሰነት መደት ሕክሙ ብኒት ለዐለት እንዴ አውደቀ፣ ዕምርት ለዐለት እንዴ ደመረ፣ ሸዐብ ኤረትርያ አስክ ልጁእ ለአሸረደ፣ ታርፍ ለሀላ ምን ሸዐብ ኤረትርያ ኢኮን ሰከን ሐዲስ እግል ልብኔ፣ ብዲር ቀደም ሕክም ሸዕብየት ባንዩ ለዐለ አብያቱ ዲበ አሰነ እግል ኢልውዴ ምኑዕ ዲብ እንቱ፣ ወጠን ካምል ስጅን እንዴ በደለዩ፣ ለልአተ ወለፈግር ምስተሒል ጋብእ ዲብ እንቱ፣ እግለ ምን መሳክቡ ለሸዕተረ ወለለጅአ ሸዐብ ሱዳን፣ ዲብ እሱወ አብያት እግል ልትከበቱ ምን ሐዛቱ ሸዐብ ሱዳን፣ መዐሳክር ይእንወዴ እሉ፣ እት አብያትነ ንትከበቱ ልብለነ ለሀላ። እሊ ዮም እግል ሸዐብ ሱዳን መዐሳክር ልጁእ በሪእ እቱ ለሀለ ዲክታቶር ኢሰያስ፣ ውላድኩም ምን ዐስከርየት ተሐበዐው እንዴ ቤለ፣ እግል ሸዐብ ኤረትርየ አብያቱ እንዴ ጋፈለ ምኑ፣ አግሩዝ ወዕምር ለትቀደመው አቦች ወእማት ከደን ለአስከነዮም ህቱ ኢኮን ገብእ? ሐሽም ሸዕብየት ዲብ ኤረትርያ እበ ፈርደዩ ሕሳር ዳክሊ፣ ዮም ኤረትርያ ውላድ ሚን አድም ለኢነብር እታ ጋበት ህሌት። ዲብ መደት እስትዕማር ለእምብሉ ብኒት ለዐለት ብንየት ተሕትየት፣ አብያት ሰከን፣ መሐጣት ከርሀበት፣ ማይ፣ አግቡይ መካይን ወስከት ሐዲድ፣ ኩሉ ሐሽም ሸዕብየት እብ ዓን እንዴ ደመረዩ፣ እግል ሸዐብ ኤረትርያ እብ ሐጺን ወእሳት እተ ለሐክም እተ ለሀለ መደት፣ ዲክታቶር እስያስ፣ ሸዐብ ሱዳን እት መዐሳክር ልጁእ ኢኮን ለንትከበቶም ዶል ልብል፣ አክል አይ ለአስተህዚእ ክም ሀላ፣ ቅሩብ ወጋነ አምረ ለሀላ ሐቂቀት ተ። ዮም ሸዐብ ሱዳን ወካሰተን ስካን ከርቱም፣ በደል አስክ አልቃሂረ ወአዲስ አበባ፣ አስክ አስመረ ምን ለጆ ወቀርበ እሉ። አስመረ ላኪን ኢኮን ስካን ከርቱም እግል ትትከበት፣ ስካነ እንዴ ዳገነት መስከብ ሙጅሪሚን ሕክም ሐሽም ሸዕብየት ሌጠ ጋብአት ህሌት። እለ ምን አመረው ቱ ሱዳንይን እምበል ኤረትርያ አስክ ኩለን ድወል ጄራን ሀርቦ ለህለው። ሱዳንይን ምን ከርቱም አስክ ከሰላ እንዴ ሀርበው፣ ለቀርበት መንጠቀት ሕዱድ እግል ከሰላ ተስነይ ዲብ እንተ፣ እለ እግል ልእተው ቃድራም ይህለው። እግልሚ አዳም ሞት እንዴ ሸበቱ ምን ሞት እንዴ ለሀርብ፣ እት ሞት ሓሪት ኢልትከሬ። እሊ ኩሉ ተርሒብ ምን ዲክታቶር እስያስ እንዴ ገብእ፣ ሱዳንይን ወለ አርድ ወሰመ ምን ጨብብ እቶም፣ አስክ ኤረትርያ ክም ኢለጆ ህቱ ኖሱ ለአምር። እግልሚቱ ላኪን ዲክታቶር እስያስ ለኮዝማይ ሕጉል እተ ለሀላ ኤረትርያ ሱዳንይን እግል ልትከበት እተ ክም ቀድር ለዐለነ። ምን ጠቢዐቱ እስያስ ለይህሌት ህሌት ለልብል ወለህሌት ይህሌት እንዴ ቤለ ዕንታት አዳም ለቃጤዕ ሐሳይ እሙር ሕጉር ቱ። እግል መሰል፣ ዲብ ሐተ መቃበለቱ ዲብ ስጅን ብዱለ ለሀለ ኤረትርያ፣ ንዒም እድንያ እግል ለተምስላ ወለ ዎሮ ስጅን ክም አለበ ሻርሕ ቱ። ዲብ እለ ትትበህል ህሌት መቃበለት፣ መቃረነት ፍንጌ ኤረትርያ ወአሜሪካ ዲብ ወዴ፣ ዲብ አምሪካ ዐስሮታት አላፍ ዲብ ስጅን ክምሰል በሉ፣ ወኤረትርያ ዎሮ ዎሮ ስጅን ክም አለበ ሻርሕ ቱ። አዜመ እግል ሱዳንይን እት መዐሳክር ልጁእ ኢንትከበት፣ እት አብያትነ ንትከበት ቶም ዶል ልብል፣ ሐሰት ወንፋቅ ስያሲ ቱ ኢኮን። ኤረትርያ ዮም ኩሉ መቃወማት ናይ ደውለት ክም ይሀለ እተ፣ ልስምዕ ርከብ ለለአትሐዝየ ጋሪት ጋብአት ይህሌት። ዲክታቶር እስያስ እለ ኩሉ አምረ ለሀላ ሐሰት ዶል ተሃጋ፣ አስክ ለመዓርዲኑ ሕነ ለልብሎ ኤረትርይን፣ ሐሰት ወንፋቅ እስያስ እንዴ ትረሰዐው፣ የስታህሉ ሱዳንይን እንዴ ልብሎ ሰምዐው። እግለ ጠባዬዕ እስያስ ለኢለአምሮ ልግበእ ወለዘረት ናይ እንሳንየት ለአለቦም መአይዲን ዲክታቶርየት፣ ጥምብል ዔተት፣ ዐውረተ እንዴ ኢሰትር አርስ አልበሰት ሌጠ እምብሎም። ሓይሳም መተንስየትና፣ ጥምብል ዔተት፣ ዐውረተ እንዴ ኢሰትር አርስ አልበሰት እት ሐንቴ ለትብል አርእስ ዱሉይ ለዐለት ዘዐት ሰእዮብ ተ ለሰመ ጽናሕኩም ወዲብላ ታመት ህሌት። በሲር ለቤት አመራ ባቡር ትሩፉልሳ። አነ ዐጀዝ አጸላም ልትገረር ባቡር፣ ወእንተ ዐድኪ ምን ደምዐቼ ልትደረር ባቡር። አነ ዐጀዝ አጸላም ልትገረር ባቡር፣ ወእንተ ዐድኪ ምን ደምዐቼ ልትደረር ባቡር። ዐስከር ጠልያን ዚማ ትግዓዝ ወይ ትሕደር፣ እሊ ሞዳይ እምበሌኪ ልትነበር ባቡር፣ ትሩፉል ሰፈራ። ሰዓት ጽኑ ዲማ ሕድ መሰለ ባቡራ፣ ወለ ሰላም ለለ ዲቤ ይደለ ባቡራ። ሰዓት ጽኑ ዲማ ሕድ ይደለ ባቡራ፣ ወለ ሰላም ለለ ዲቤ ይደለ ባቡራ። አነ ልቤ ምስል ሸማል ልትገሌ፣ ክነ ገብእ ገበዩ ለተሌ ባቡር ትሩቡል ሰፈራ። ዐቄ በሰለል ቤላ ጨገራ ባቡር፣ ሐኑነ ሰለል ቤላ ጨገራ ባቡር። ማለ ምሴ ልቤ ጌሳ አሰራ ባቡር። ልቡ ሊጊስ ባቡር ልበ ሳፈራ፣ እብ ሰበቱ መሲር ልቤ ታመራ ባቡር ትሩቡ ልሳፈራ። ባቡረ፣ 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 ባቡረ ትሩቡ ልሳፈራ። ባቡረ፣ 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 ባቡረ ትሩቡ ልሳፈራ። ባቡረ፣ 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 ባቡረ ትሩቡ ልሳፈራ። በሮረቼ ጉርምቤሳ ናልቤ ምስለ ጌሳ። በሮረቼ አፍ ሐሊባ ተቀብለኒ ከም በዲረ። በሮረቼ አፍ ሐሊባ ተቀብለኒ ከም በዲረ። በሮረቼ ጉርምቤሳ ተቀብለኒ ከም በዲረ። ወዴተኒ ክባባ፣ እነጋኮ ግርባባ፣ ነሰተኒ ለዐዛባ፣ ሰፈርካይ ጀላባ፣ ግርቤበ ወዘዲቤ፣ ተሸላዬ ምስል ሸመቴተኒ ለስራዬ። ስርቤበ ወዘዲቤ፣ ተሸላዬ ምስል ሸመቴተኒ ለስራዬ። አና ወንቲ ለወላሌ የሳልስ ረቢ የወላሌ። ባላ ሶሲ የወላሌ የልቤ ጎኪ የወላሌ። ባላ ሶሲ የወላሌ የልቤ ጎኪ የወላሌና። ወዴተኒ ክባባ፣ እነጋኮ ግርባባ፣ ነሰተኒ ለዐዛባ፣ ሰፈርካይ ጀላባ፣ ስርቤበ ወዘዲቤ፣ ተሸላዬ ምስል ሸመቴተኒ ለስራዬ። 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 ክርን ሰእዮብ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሐይሳም መተንሴትና። ህጅክነ ምስል ኡስታዝ ዐሊ ህንዲ ተአተላሌ ህሌት። ዮም እሊ ሳልሳይ ወናይ ደንጎበ ክፋል ዲብ ሱዳን ጀረ ለህላ ሐርብ አህልየ እግሉ እንታብዕ ህሌነ። ወዮም እትሊ ሳልሳይ ክፋል ህዬ እግል ነአተላሌ ቱ። መርሐበ ብከ ኡስታዝ ዐሊ፣ ከፎ አስመንከ? መርሐባ። ወከፎ አስመንኩም ኩለኩም ሐይሳም መተንሴትና። እታ መውዱዕና ዐለ ጡል እግል ንእቴ ኡስታዝ ዐሊ፣ እትሊ ሱዳን ዋስል ለህለ ሕሩብ አህልየ፣ እስክ ሚ ሀለ እግልከ ጀዲድ፣ ሙስተጀዳት ናይ ሰላም፣ ናይ ህድግ፣ ናይ መዑናት፣ ሰእየት ናይ ሰላም ዓመተን ከፎ ገይስ ሀለ? ፍርሰት እግል ሀበከ። እተ ዘ ዲብ ስዑድየ ለአንበተ ዐላ፣ እስቡዕ እሊ ፋት ለአንበታ፣ ዲብለ እስቡዕ ዛት ዮም እሊ ዮም ለሐድ ምስል ምጹይ አተው ስዑድየ ለሙፋውዲን። አስክ አዜ ለህጂክ ዲብ ሐርብ አብጠሮት ወእሊ ይአታኒ በጽሐውኒ። ለወፍድ ናለ ጄሽ ለመጽአ ቤለ ሕነ ምስሎም ደዓም ሰሪዕ ማጽእ ለሀላ እንደ ወከለው ማጽአም ለህለው ምስሎም እንዴ ትዋጃህኒ ቤለው። በነ ንትሃጌ ቱ ቤለው። ኩሉ ዎሮ ምን ኩሉ ወፍድ ምኖም ምስለ ሕኩመት ስዑድየ ወምስለ ሙፋውዲን ለዐለው ሃጋ። ዜመ ለወፍድ ናል ስዑድየ ተን ሙባደረት ስዑድየ አምሪክየ ተ፣ ላኪን መን ዐለታ ምን ስዑድየ መን ወፍድ ዐለ፣ እሊ ኩሉ መዕሉማት ዛቱ ለስዑድይመ ይሀበዎኒ ብዙሕ። ለአኑ ብዙሕ ሰእየት ይዐለት እግሎም ልመስል፣ እኑ እለ ሙፋወዳት እለ እግል ሐርብ እግል ተብጥር ቱ። እተ ሙፋወዳት በስመ ዐለት ለመመራት እንሳንየ እግል ሙሳዐዳት ለልትሀየብ እበ ተፋሁማት እግል ልግበእ ተ፣ ቀነዋት ልትበሀለ ለዲብሎማስየ ዲቡ እግል ልትፋሀሙ፣ ሐቆለ እግል ልትዋጀሆ ሐዘው ምን ገብእ ሙፋወዳት እግል ልውደው፣ እግል ወቅፍ እጥላቅ ናር ለሐርብ ሁድነት ገሌ ለሳዓት አው ለአያም ለበጠር ዲበ ዲመ ሙፋሀማት እግል ልጅሪ ምን ምስል መን ተሃገ፣ ያኒ ኩለ ዎሮ ቀሪሞም እግል ለአምሮቶም ዛቱ አቡ ለአንበታቶም። ውህቱ እንደ ሸቄ እንደ ልል ሙፋወዳት፣ አዜ ሙፋወዳት አው ሙባደራት ብዕድ ምን እንሰር ወንሰር ልሰመዕ ገአ። ሰበት እሊ ለሙፋወዳት አስክ አዜ፣ ያኒ ዲብለ ቀዳየ ሕቁቅ፣ ዲብለ ቀዳየ ናይ ሙሳዐዳት እንሳንየ እቡ በጽሐት ህሌት ኢሃገው፣ እሊመ አዜ ለትሃገው እቡቶም፣ ያኒ ላዝም ዋጅብ ኢኮኒ፣ ለአኑ ምስል ወቀት ለልትርኤ ሸይ ቱ። ላኪን እት አዳም ለዐቅቦ ለዐለ ሀል ለወቅፍ እጥላቅ ናር በጠረ እብሊ ሙፋወዳት ወሊ ሐስላኒ። ወምን ሰአለው እቶም፣ ያኒ ቤለው፣ ሕነ፣ ያኒ ለርዱድመ ለመጽአ እኑ ለሙፋወዳት እሊ ጋብእ ይዐላን ለልብል ምን ናሕየት ጀልጀ ይሰመዐ። ስዑድየ ወአምሪከ ይሃገውን። ላኪን ዮም ምን አምሪከ ለመጽአ አክባር ልብል ዐለ እኑ አምሪከ ለወፍድ ለሙፋወዳት ለልጅነት ናለ አምሪከ ለአዕዳእ ዲብሎማሲይን ናለ አምሪካመ ኩለ ለሐቂቀት የሰአለዎም። ወእኑ ለሙፋወዳት ናለ አምሪካን ኖሶም አስክ አዜ ፍክረት ይዐለት እግሎም ለሙፋወዳት ከፎ እግል ልብጸሕ ቱ። ለአኑ ቶም ሐቃይቅ ዐለ አው ሌለሰአለወኒ አሽያእ ዐለ እግል አዳም ሌለስእሎ ይዐለውኒ። ምስል ሕምቲ ወምስል ቡርሃን ምን ከርስ ከርስ ሸቁ ዐለው ልበሀል። ያኒ እኑ ዕቁባት ንውዴቱ ገሌ እንዴ ሀድዱ ምን በራ ለለሰምዖ ህዬ ምን ከርስ ከርስ እትፋቅያት ክምስል ዐለ እግሎም ለለርኤ ሸይ ቱ ልበሀል። አዜ ህቶም እግሉ እግል ለሐንብዑ እንዴ ቤለው ለሐቂቀት የሰአለውኒ። ሰበት እለ ብሰበብ እሊ ለሙፋወዳት ለበጽሐተ ዲበ መካን የለቡኒ። አዜ መስርይን ዲብ ጅኑብ ሱዳን ለአካም ዐለው። ቱርክያመ ማሌ ምስል ቡርሃን ሃገ ዐለ። ወሙባደረ ቱርክየ እግል ንውዴቱ ቤለ። አዜ ሰበት እሊ ለአዳም ለፈርህ ምኑ ዐለ ስየት ዐለት እኑ። ዐፍወን፣ ለፈርህ ምን ምሽ ዐለ አዳም ሙባደራት በጽሐ ምን ገብእ ለአዳም ልትሸተት። ኩል ዎሮ ዲብለ ካህን አዜ መሰለን መስርይን ሙባደረት ወደው ምን ገብእ ዩምክን ደዓም ሰሪዕ ኢገይስ እታኒ አው ፈርህ ምነ። ለአኑ መስርይን እግል ጄሽ እግል ልድዓሙ ሐዙ ልትበሀል፣ ያኒ ከሚሳል ቱ። ሰበት እሊ ሙምክን ለመስርይን ለሐዙ፣ ለደዓም ሰሪዕ ለሐዙ ዐዶታት ሐቆ ይሀላኒ፣ ያኒ ልትጃወቡ ምስላኒ። ፊ ልሙቃብል በርዱ ለድወል መሰለን እግል መስር እግል ተንጀሕ ለኢተሐዜ ዲብል ሙፋወዳት መህታ፣ ለጃንብ ናለ ለሀለ ዲብለ ሙፋወዳት ክምሰል ይአቴኑ ቱ። እሊ ሀለ። ፈአዳም ኦርመ ሙባደረ ስዑድየ መጽኤት ወለ ጄሽ ወለ ወዳዕም ሰሪዕ ምን ለአክቶ አዳም ወቅት ለቤለው ሽወየ ኼር አስተብሸረ ለአዳም ቤለው፣ ማዕሌሽ መህማ ካን ወለ ሙባደረ ወለ አዜመ ሐል ስያሲ ሚ ጸንሕኒ፣ ዐለ አቀል ለቀነዋት እንደ ፈተሐት እትሳል ጀረ ፍንጌሆም ወእቶምመ ለአዳሞም ሐድዱ፣ ለጀሀት ለልትሃጌ ምስለ ሙጅተመዕ ደውሊ እቡ ይትአመር። ወለሙባደራት ለብዕድ ሾይ ለሰብር ሰግመ ለአዳም ምድሬ፣ ላኪን እሊመ አዜ ሐስል ይሀላኒ ሰበት እሊ ለሐል ስያሲ ይሀላኒ። ዐስከርየን ክምሰል እንቱም ሰምዎ ሌኩም አያም ሾየ በጥሩ፣ ሾየ ዘብጡ፣ ሾየ ልጋብእ ሀላ። ለአዜ ለፈርህ ለሀለ ሚቱ ለአዳም ለእትጃሃት ሀሌት። ሱዳን እለ ጄሽ ልብሎ ዐለው ተዕቢአ ዓመ ወዴው ወጀሃድ ወክሌ። ፈእሊታት አሽያእ መጽአ ምን ገብእ ለዐድ ዲብ ሙሽክለት ተእቴቱ ክምሰል መውዱዕ ሱርየ ልግበእ ቱ። ፈእብሊ ሰበብ እሊ አዜ ለአዝመት ስያስየ ዲብለ ክመ ምትለሀሌ ዲብ ሱዳን አዜ ሓልየን፣ ያኒ ለጄሽ ሽወየ ለመዋቅዕ ለጻብጡ ለሀለ እሕተፈዛ ቡ ምን ገብእ አው ብዙሕመ ከሳረት ኢከስረ ሀላኒ ምን ገብእ፣ አዕተቅድ እሊ ሸይ ልውዴ ኢኮን። ላኪን ለው ከሳረቱ ሽወየ በዝሐት ምን ገብእ ወከሳረት ዐቤት ምን ገብእ፣ ይምክን ዲብ ሓጃት ዲብ እሊ ተዕቢአ ዓመ ልብሀለው እሊ፣ ሽቁል ናል ተዕቢአት ናል ጅሃድ ናገሌ ልእስላሚይን ለብዲቡ ሽቁል ሙምክን መጃል ረክብ ለእኑ ሀለው ጀማዐት ምን ከርስ ምንለ ንዛም በሺር ለዐለ ወለ እሊ ሸይ ሐዙ ለሀለው። ወለጄሽ እስክ ዋፈቀ እግልሆም አልአን። ለቅያደት ናለ ጄሽ ኖሱ ሽወየ ቡርሃን አዜ ዘሀራ ሙካለመት ዐለት ዲብ ተለቪዝዮን፣ ዲብ ዳር ምስል ተለቪዝዮን ዎሮ ሽወየ ተጥሚናት ሀበ እኑ ቡርሃን ሀለ ዲብለ ሱልጠት። እት ለለፈርህ ለዐለ እኑ ለቅያደት ምን ከርስ ቡርሃን እግል ትርፈዕ ቱ ወሐቆሃ ለእትጃህ ለመጽእ እትጃህ ሙተሸድድ ልግበእ ቱ፣ ሕዋር ልውዴ ኢኮን፣ ወእብል እስላሚይን ሊሚቱ ወለመስአለት ለክላፍ እግል ልዕቤ ቱ ለልብል ፍርህ ዐለ። እሊ ሓልየን ዐለ አቀል ሙወቀተን ይሀላኒ፣ ላኪን በርዱ ደማን ቱ እግል ልበል ኢትቀድርኒ፣ ለአኑ ዲብ አይ ወቀት ይምክን ለወድዕ እሊ ልትቀየር ገብእ። طيب ቡርሃን፣ ዋስል፣ ትፈደል። خلصت ولا لا؟ واصل። طيب ቡርሃን፣ እት ዲበ ሙቃበለቱ الأخيرة፣ ያኒ ኖዕ ወለን፣ ሶት ናዩ፣ ሶት ናይ ክብር፣ ሶት ናይ ሐርብ ቱ ለዐላ፣ في نفس الوقت ሶት ናይ ሰላም ለሰምዕ፣ ያኒ እትጃህ ሆረ ዲቡ ስቡት ኢኮን፣ ለወፍድ ለናዩ ዲብ ጅኑብ ሱዳን ለጌሳ ምስል ስልፋኪር ለትዋጅሀ፣ ከማን ዐለ ሐሰብ ዲብ አክባር ናይ ጀዚረ ለሰምዐናሁ ለቀረናሁ ልብሎ፣ ያኒ ክመ ተውስየት እንኮን፣ ሐስ ረኢስ ጅኑብ ሱዳን እኑ እግል ሐሜቲ፣ ያኒ እሊ እግል ለአብጥር ወለሐርብ እግል ለአብጥር ወቅፈት ለአቀናን እግል ሊደ ለልብል፣ ያኒ ርሳለት ለው ወጀሀው ዲብ፣ ያኒ بطريقة غير مباشرة ዲብ ሕሜቲ እብ ጠሪቀት ናይ ርኢስ ስልፋኪር ክምሰሉ ወጀሀው ርሳለት። ፈብላ ካነት እላ ላ ቀራር ሰላም ኢነስእ ወላ ከማን ቀራር ሐርብ፣ ዲበ ሐርብ እሊ እንደ ወዴ ዝያደት ሶት ለሰምዕ في نفس الوقت ህዬ፣ ያኒ አለ ዐደም እስትቅራር እለ ዲቡ። እብለ ለቀራራት ሲያሲየ ዐደም እስትቅራር ሀለ። ለቅያደት ተ ሽወየ አዜ ለእስትቅራር ለሀለት ተ ሓልየን። ላኪን ለ100% ዛቱ ህቱ፣ ያኒ ለጄሽ ቡርሃን ብዙሕ ለለፈርሆ አሽያእ ሀለ። ሰበት እሊ ከምሰል ተልቤ ከ100% ቀራር እግል ልንሰእ ቃድር ይሀላኒ። ወእኖም የርፍዱ፣ እሊ ርፈዱ ምስል ዳዕም ሰሪዕ እግል ልትገሰው፣ እሊ ደሊል ዐለ እኑ ዳክል አልጄሽ ፊ መሻክል፣ ፊ ተያራት ሀሌት፣ እለ ተያራት ድድ ዳዕም ሰሪዕ መውቅፍ ንሃኢ ናስአት ህሌት፣ አው መውቅፍ፣ ያኒ ተራጁዕ ሌለብቱን። ሰበት እሊ ቱ እሊ መዋቅፍ አሰከዘ ከም ነሳህል ሀለ። ወቱ ለጄሽ አሰከዘ ሚቱ ኩል ኦር ሓውል እቡ ለህላ መውቅዕ ተፋውዲ ለልትፋወድ እቡ መካነት ልትቀየር ተሐዜ። ለአኑ ለወድዕየቱ ዲብ አርድ ሰኔት ህሌት እብለ ዓስመት። ሒለት ለሐዘለ። ያኒ ሒለት ለሐዘለ ላዝም ዝያደት። አይወ፣ ሒለት ለሐዘለ። መናጥቅ እሊ ቱ ከምሰል ጄሽ ለሂበቱ ልርከብ ላዝም መናጥቅ እሊ ዲበ ሰይጠር። ዲበ እንደ ሰይጠረ እግል ልትሃገ ሐዜ ለቀደሜሃ እግል ቀደሜሃ ሃገ ምን ገብእ እሊ ከምሰል እዕትራፍ ቱ አው መጃል ሀይበለ እግል ዳዕም ሰሪዕ። ያኒ ከምሰል ንድ እግል ልህደ ምስሉ ቱ። ዳዕም ሰሪዕ ነዕተርፍ እቡ ወንትዋነስ ንትሃገ ምስሉ፣ ላኪን፣ ያኒ ክልኤቴነ ሐንቴ ኢንተብዒን፣ አው ከምሰል ሐንቲ፣ ያኒ ከምሰል ሐንቲ፣ ያኒ ሙተዓድሊን አው ሙስተዋነ ሐንቲ እንደ ጋይን ንትሃጌን ለልብል ፍክረት ህሌት ዲብለ ጄሽ። ወእለ ፍክረቱ እለ ምን ክላል بعض المواقف الدولية الدبلوماسية السودانية ወለታሪክ ናይለ ጄሽ እለ ሚዘት ሀበቱ ለእግለ ጄሽ። እለ ሚዘት ህቱ እግል ለሕተፍዝ እበ ሐዜ፣ ለትናዝል ምነ ሐዜ እላኒ። እለ ሚዘት እሊ ትብሉ ምን ገብእ ሽወየ ለእዴሁ ውቅልት ትገብእ። ምን ለለዳዕም ሰሪዕ ህቱ ዳይመን ለእዴሁ ውቅልት እንደ ህሌት ህቱ መካን ውቁል እንደ ሀለ ልትሃገ ሐዜ እለ። ወሰበት እሊ ቱ ዘለ መሻክል እሊ ለመማጠላት ወዲ ለዳም ዲብ ስዑድያ ምስለ ወፍድ ዳዕም ሰሪዕ ጠዋለ ምን ልትገሰው ይምክን ህዬ ብዕድ ወገብአ ዐለ አው ያኒ ወምክን ተፋሁማትመ በጽሐው ዐለ። ላኪን ምን አወሉ እስራር ወደው ሐቆሀ ከማን ለእስራር ለካልአየት ለበደ እበ እኑ ሕና ያኒ እግል መመራት እንሳንየ ወሙሳዐዳት ለአቴ እቡ ሙፋወዳት እንወድዩ ለነዳም እግል ሐል ስያሲ ኢኮን። እሊ ሚ ቱ ቱ ቡርሃን ዲበ እዴሁ ሐል ስያሲ 100% ክምሰል ይሀላነ ለፈርህ ሸይ ዐላመት ተጥአ፣ ላኪን ፊ ነፍስ ልወቅት ዐለ አቀል ዲብለ ቅያደት ለዘቱ ለልብል እቶም ክሰበቱ ቱ ለወዳ ዲብለ ቅያደት እግል ልጽነሕ ቃድር ለልበሀል ሰበት እሊ ኩሉ መኻውፍ ቱ ጠብዓን ተእኪዳት የለቡኒ፣ ላኪን ለለፈርህ ለሀለ እኑ ዳክል ጄሽ ሙምክን ቡርሃን ሱልጠቱ ከምሰል በዲር ይሀሌት፣ ወእሕትማል ፊ አይ ወቅት ረፍዑ አው እንቅላብ ወዱ ቱ ዳክል፣ ወምኑ ሐቆ ልትፋወዱ ለወድዕ እሊ ዳዕም ሰሪዕ ጠብዓን ቅወቱ አፍደል። መሰለ ዲ ቅያደት ስያስየ ናሉ እብለ ሒለት ሀሌት ወእብለ ቅወት ሀሌት። ጠይብ፣ ወእግለ ሸዐብ ለሐስቦ እግሉ ይሀለው፣ ላዝም በቅወትነ እግል ንትፋወድ ህሌት እግልነ ለልብል፣ አስክመ ቅወቶም በልሰ ለሸዐብ ልትከለስ ህለ። አዜ ለምሽከለት ሚ ቱ ለገብእ ለሀለ፣ ለቅያደት ስያስየ ሰአነት፣ ሀደፍ ስያሲ ለቡን። ያኒ በርናምጅ አዳም ለክጡረት ለህሌት ሰደድ ዲብ ሱዳን ሚ ቱ፣ ጠይብ፣ እንተ አዳም ዳኢመን ዎሮ፣ ያኒ ሓርብ፣ ላኪን ሀደፍ ስያሲ ለፊ ልአኪረ ሰበብዮ ሓርብ። ለሀደፉ ስያሲ ወቅት ለበጥል ሐርብ ትበጥር። አዜ ለምሽከለት እሎም ክልኤ ሀደፍ ስያሲ ለቦምኒ፣ ክልኤቲሆም ሱልጠ ዐስከርያ ቱ። ወእሕነ ሱልጠት ነሐዜ ለነ ያኒ አፍሆም ፈትሐው፣ እሕነ ሱልጠት ነሐዜ ለነ እግል ልበሉመ ኢቀድሩ እለውኒ፣ ለአኑ ህቶም ኩሉ ለሽቅሎም አው ለብዳየቶም ለድኹሎም ዲብለ ሱልጣት፣ ሕነ እግለ መደኒይን ንሰልማቱ ለልብል ቱ። እትሊ ለሀይበተ ደውለ እግል ንፍረቶ፣ ሀይበተ ደውለ እግል ነምጽኤቱ ለልብል ሸይ ከማኘ ሀላኒ። አዜ ሰበት እሊ ቱ ለመውዱዕ ለተዕቂዳት ናይ ወድዕ ሱዳን ለሀለ ዲቡ። ሲያሰት፣ ያኒ ሐል ሲያሲ ለልትበሀል የለቡኒ ሓልየን። ያኒ ለሐል አልወሒድ ለሀለ ሲያሲየን ህቱ ለሲያሲይን እንደ መጸው ሱልጠት ሐንተ እንደ ወደው ለሲያሲይን፣ ግለ ለክልኤ ጄሽ፣ ያኒ ለሱልጠ ሲያሲየ ለክልኤ ጄሽ እንደ ትፋወደት ሐል ትርኤ እግሎም። ላዝም ይኩን ፊ ሱልጠ አክበር ምኖም። ለምሽከለት ህቶም ቶም አዜ ለአክበር ክልኤ ሱልጠት ዲብ ዐድ ለሀለው፣ ወህቶም ቶም ልትሓረቡ ለሀለው። ለሱልጠ ሲያሲየ ሀሌትኒ፣ ዲበ እግል ለሕተክሙ፣ ወለምሽከለት ለሲያሲይን እግል ለተፈቆ በቀድሩ። ወለምሽከለት ለሕኩማት ብዕድ አው ለሙባደራት ብዕድ እግለ ለሲያሲይን እግል ተምጽኢ ቃድረት ይሀሌት፣ እኖ ሲያሲይን ኖሶም ሙንቀስሚን ዐለው። ፈብነሃየ ኦሮ መለ ለክትጅህ እንደ ቀልበ አው እንደ ተዐበው፣ ብነሃየ ምን ጠረፌኖም ለመጽእ ፈትረ ሙወቀተ እግል ልሕከም፣ ወሐቆ ይምክን ሐል ሲያሲ መጽእ። እሊ ቱ ለአዝመት ሱዳን ለትዋጀህ ህሌት እላተ። ጀሚል። ኡስታዝ ዐሊ፣ እስኪ ዲብ ሸዐብነ እግል ነአቅብል። ሸዐብነ ጠብዓን፣ ሕነ በዲር ገሌ ዶል እንገብእ እስክ ሱዳን እንለጅአነ። ወደ ሱዳን ኖሰ ዲብ ሓለት፣ ዲብ አከይ ሓል ህሌት። ሚ እግል ሊዴ ሸዐብነ፣ ሚ እግል ሊዴ? ያኒ ባዕድ ሐል ሰህል ልትረከብ ይሀላኒ። አማም አልአምር አልዋቅዕ፣ እስኪ ለሓል እስኪ ለዐቅልየት ናይ እልነ ሸዐብነ እስኪ ዲበ እግል ንትሃጌ። ትፈደል። እዚ ጠብዓን ምን ክሉ እትጃህ ለሐስል ለሀለ እግለ ለሸዐብነ ብዙሕ አዝመት እንዴ ቱ። ለምሽከለት ሚ ቱ ምን ቅሩብ እንደ ትከሬከ ፈገር ምነ ለዐድ ለልብል ሐል፣ ኩል ሸዐብ ሸቄኒ፣ ላዝም ዮም እንደ ገሴከ ለመሻክል ዐድከ እግል ተሐለል ብከ። አው 100% ምን ለዐድ እንደ ፈገርከ ከምሰለ አርመን ለወደው ፊ ፈትረ ምን ፈተራት እሊመ ኢትቀድር ትወድዩ፣ ለአኑ ያኒ ሸዐብ ብካምሉ ምን ዐድ ሐንቲ እንደ ፈግር ዲብ ዐድ ሐንቲ እግል ለግዐዝ ኢቀድርኒ። ላዝም ዮም ምን አያም ለመሽ እንደ ገሴከ ለአዝመትከ እግል ተሐለል ብከ፣ ለመሻክልከ እግል ተሐለል ብከ። አዜ ለምሽከለት ሚ ቱ፣ ለሕነ ለዲብ ሱዳን አቴ ወዲብ ኢትዮጵያ አቴ ዐለ ለአዳም ወምኑ ሐቆሀ ዲብ ኦሮበ ደውር አው ድወል ዐረብየ ገይሽ ክምሰል በዲር አው ዲብ ኦሮበ ጋለ የት። ለአዳምመ ለመስሉ ዐለ፣ እሊ ለፈግር ለዐለ ዲብ ሲያሰትመ ብዙሕ ልያቴ እቡ ዐለ። ሰበብ ሚ ቱ፣ አነ ኦሮበ ፈገርኮ፣ እለ ፈገርኮ፣ አቴተኒ ዲበ ሲያሰትነ ሐቆሃ ቤቼ እንዴ በኔኮ ዲብ ቤት ትበዐጀ ለቀብል። ላኪን ለመስኡልየት ለብንዓት ከፎ ተ፣ ከፎ ትምጽአቱ፣ ለሲያሰት ለአዳም ኩሉ ሸዐብመ ሚሸቅያኒ፣ ኡዳም እንዴ ሸቀዋ፣ ለብዕድ ለስተፊድ ምነ ከዓዲ ያኒ፣ ከምትብሎ፣ ያኒ ከሲያሰት፣ እቅትሳድ፣ እስትቅራር ናለ ዐድ ለሐስል እተ። አዜ ለምሽክለት ለሀሌት እኑ ሱዳን እለ ምስል መአዝመን ደዋጅ እንዴ ሀለ፣ ክምሰል ጀሪደ እንግሊዝየ አልጋርዲያን ለልብሉ ምጽኢቶ፣ እኑ ብዙሕ ሀለው ለንዛም ምን ሱዳን ነስአዮም ወዐድ አተዮም ለልትበሀል ሀለ። في نفس الوقت አዜ ለአዝመት ዲብ ትግራይ ለትሐስለ፣ ዲብ ኢትዮጵያ ለሐስለ ሀሌት፣ ከም ዮም ባዜ ኤረትርዪን ዲቡ ልትጻብጦም ዐለው፣ ተፍቲሽ ገብአ ዐለ። ወአዳም ጠብዓን ለሐበት ለኢወዳኒ ልትለከም ዐለ ምሲሁ፣ ላኪን ህቶም ለጸብጠዉ ተዝዊር ለወዱ ዐለው፣ ጀማዐት ዐለው፣ እሊ እንደ ሀውያት ናይ ኢትዮጵያ እንደ ዘወረው፣ እሊ እንደ ዘወረው። ጠብዓን እሊ ለምሽከት ሚ ቱ ገባኛ፣ ለንዛም ተዐወደ ዲቡ እሊ ሽቁል እሊ። በዲርመ ቡን እንደ ምን ኢትዮጵያ እንደ ነስአከ ዲብ ሱቅ፣ ዲብ አስዋቅ ዐል፣ ዲብ እሊ ለዘብየ ክምሰል ምን ኤረትርያ ለፈግራ። ናይ ናተ ልብል ዐለ። አይ፣ ወአዜመ በርዱ ምስል ትግራይ ለልትሃጌ ወገም ላጅኢን እንተ ጌሰው ዲቡ፣ ከላጅኢን ሐቆ ምስል ሕኩመት ሸቁ ጸንሐ ወገሌ። ለምሽከት ሚ ቱ ለጄራማ፣ አዜ ዲብ ሱዳንማ፣ ለእቅትሳድ ናይ ሱዳን፣ ያኒ፣ ተህሪብ ልግበእ፣ ገሌ ልግበእ፣ ላኪን እንደ ጋው እንደ መጽአው ምስልነ ንዛም ናይ ኤረትርያ ሸቁ። አዜ ዲብ ኦሮባመ ምን ሰር ብሪጣንያ ምን ጌሰው እግል ልሰአሉ ሚ ቱ እሊ ላጅኢን በዝሕ ሀለ ዲብ ዐድና ገሌ። ያኺ ቤሎም፣ ሕነ መሻክል ሲያስየ ለቡን እሊ ሸዐብ ሽቁል እንደ ደውር መጽአኩም ለሀለ ሸዐብ ቱ። ወእሊ ቶም አሳሚ ረአዎም፣ ያኒ ሕነ ቤሎም እሊ ተዕሰ እንደ ከትበው ረሳይል ዐዶም ለለቀብሉ ለህለው ቶም። አዜ ለምሽከት ሚ ቱ ለአዳምመ ለጀራንከ እንተ ምሽክለት ሲያስየ ብከ ትከበተከ። ላኪን ለምሽክለት ሲያስየ ናከ እንተ፣ አነ ለምሽክለት ሲያስየ ትመጸኒ ምስል ጠረፍ ናከ በጠርከ ምን ገብእ፣ ወደጀ ሸቄከ ምን ገብእ፣ በዐድ ክደ ሰንደቀካኒ። ሰበት እሊ ለኢትዮጵይን ዜመ ለኮፍ ለሀለ ሚ ቱ፣ ሱዳን ዜ ለዝሩፍ ሲያስየ ወዝሩፍ እቅትሳድየ ለሓላት። ወእሊ መጃል ሕዱድ ናይ ሱዳን እሊ ተስሂላት ለዐለቱ፣ እሊ ለእቅትሳድ ሱዳን እቅትሳድ ሙነዘም፣ እቅትሳድ በንኪ፣ እቅትሳድ እብ ቅዩድ ለገይስ ምን ጸንሕ ገለ ብዙሕ ወኤረትርያ ወይስተፌደትኒ። ላኪን ለእቅትሳድ እበ ጠሪቀት ለመሼ እቡ ዐለ መናጥቅ ለሸዐብ ለስተፊድ ዐለ ድሙ ግብለ ዐለ። ሸዐብ ኤረትርያ ምን እሊ በዳይዕ ምን ሱዳን ለመጽእ ገሌ አዜ ልብጠርቱ። ጌር እኑ ለእስትቅላል ለሐስል ዐለ እግል እቅትሳድ ሱዳን ምን ኩሉ ግባለ ምን መዋኒ ሱዳን እንደ መጽአ ኤረትርያ ላተ ዐለ በንዚን ልግበእ፣ ገሌ ልግበእ፣ እሊ ኩሉ አሽያእ ለትጃራት እሊ፣ ያኒ ብጠሪቀ ገይር ረስምየ ለመሼ፣ እሊ ዲብ እሊታት ሕሩብ ወቅት ለሐስል መሻክል ለመጽእ። ለአዳም፣ ያኒ አዜ ዲብ ፍንጌ ዕራቅ ወእርዱን፣ ከሚሳል፣ አያም አልሐርብ፣ ሐርብ ዕራቅ ወኢራን፣ እቅትሳድ ኡርዱኒ እምትዳድ እቅትሳድ ኢራኒ ዕራቂ ዐለ። ወአዳም እብሊ ሸቅብ፣ ላኪን መሐስለ ለዕራቅይን ብዙሓም እቅትሳድ ምን ኡርዱኒ ለስተቅልዎም ጋው ወተህሪብ ሸቁ ገሌ ሸቁ። ሰዳም ጌሰ ዑምለት ሐንቴ ሰዳም ሑሴን ምን ለለ ዑምለት ዕራቅየ አልገያ ቤለ ዑምለት ንትዓመል እባኒ ከላስ። ብዙሕ አዳም ዲብ ኡርዱን ስላዲሁ ከስረ። አዜ እሊታት አሽያእ ወቀት ተኪል ዐድ ከምን ንሸቄ ለምሽክለት ሚ ቱ ለአዳም ለሕኩመት ለምሽክለት ንሕነ ዲብ ለናርህ ህሌት እኑ ለንዛም ለወድዩ አሽያእ ለዐሊ እግል ለትበእሶ እግል ሕሩቡ እግል ለስርፍ ዲቡ ለሸዐብ ኖሱ እሊ ገአ ዲቡ አታ፣ አው ለሸዐብ፣ ያኒ፣ ለስም እኪት ነስአ ምኑ። እኑ ኤረትርይን ገይሱ ኬን ወደእቡን ለሰርቁ ለዘቡ፣ ገሌ ለዘቡ፣ ምሽ ዓርፍ ምስል ዐዶም ሸቁ። እሊ እብ ወጠንየት ለልትረኤ ሼእ። ወቀት ለኬን ድመ እንተ ለጄራን ከፈስሩ፣ ለጄራን ከፍ ነሃየ ሐቆ ሀይ ጄራን፣ በዕድ ክደ ይትዓመል ምስልካኒ አው ገበይ ቀፍልትካ። ሰበት እሊ ዲብ እሊታት አሽያእ እት ሕዱድ ለሀሌት ወትጃረት ዓብር ሕዱድ ለአዳም፣ ያኒ ተስሪሓት፣ ግለ ለሸዐቡ ለተአዜ፣ ሱምዐት እኪት ለተሐድግ ለተትበእስ እግል ለምጽኤ ለቡ። ነዘ ፈንገ መስር ወሱዳን ትጃረት ህሌት ብዙሕ ትገብእ። መዋሺ ናይ ሱዳን እሊ ኩሉ አጣል ወገሌ ወእሊ ኩሉ ባግዕ አስክ ምን ሱዳን መስር ልዘቤ ለብዕምለ መሕዴን ትዛቡ። ላኪን ቱ ምን ደቤ ለው ዴ ልትሃገው ቱን ያኒ። ወሸቁ ከላስ። ለአዳም ወለ ሱዳንይን ብነፍስ الوقت መስር ወቅት ለገይሹ አክተር ምን 50 ለገብአ ዕምሮም በል ተእሺረት ገይሽ ብዕዳም ተእሺረት እብ ስሁለት ሀይቦም ለዐድ ምልእት ተ። ዐድ ሀይብ ወነስእ፣ እሊ ለስተፊድ፣ እሊ ለስተፊድ እቡ ተ። መሽከት ሚ ቱ? ለሸዐብ ለካልኣይ ሰዋን ኢትዮጵየ ልግባእ ሱዳን ልግባእ ምን ኤረትርየ በለስተፊድ። ምን ኤረትርየ ምን ለስተፊድ እንተ ዐድ ሕቱ እንተ ፈተሕከ። ዮምመ አዜ ወቅት ለመሽከለት ተሐስል ለሸዐብ ብዕድ ትከበተካ መሽከለት ቡ ልብል። ለመሽከለት ሚ ቱ? አዜ ዲብ ኢትዮጵየ ለሐስል ለሀለ እንዴ አራድ ምስል አብያቢ ልብሉ ኩሉ መሻክል ለሀላ ወአይ ተሰሩፋት ምን ላጅኢን ኤረትርይን ወለ 10 ነፈር ምን ገብኡ ኩሉ ግትላ። ሰበት እሊ ለሕኩመት ለትወድዩ ዐለት ሲያሰት እሊ ለአዳም በዐድ ምኑ ከምሰል ሸጣረት እንደ ጋለ ንስኦ ለዐለ። በዐድ ምኑ እንደ አስተስሀለዩ ምንኮር ሌበይ ለቱኒ። እሊ ኩሉ አዜ ድብሊታት ወአዘማት ወቀት ለመጽእ ኩሉ ፈግር ሙሽክለት መጽእ። ሰበት እሊ ለአዝመት ለትመጽእ ህሌት አዝመት ቀውየት ተ። ያኒ ላዝም ለሸዐብ ያኒ ለሙነዘማት ኢጋስየ ወለሙነዘማት ሲያስየ ላዝም ምስል ክል ሸዐብ ድበል እሊ አዝመት ክል ዋጅህ ዳም ያኒ ለመውዱዕ እብ ስሁለት ከምሰል ኩል መረት ለሐልፍ መውዱዕ ይመስልኒ። ያኒ እዘ ካን ለአዝመት አስተመረት፣ እንሻለ ኢተስተምርኒ፣ እንሻለ ለሱዳንይን ለቀድየቶም በጊት ተንተሄው፣ ያኒ ወሐል ወዱ ሽወያ አው ዐለ አቀል ህድነት እንደ ወደው ጠዊለ። አስክመ ሕሉል ሲያስየ ትገብእ ቀድር ለአዳም ዐዩ። ሱዳን ዐድ ዐቢ ቱ፣ ያኒ ለሕሳርመ ምን ገብእ ቱ ወለ ብልዕመ ሚ አተ ዲቡኒ። ዲብለ ምለ ለዐዱ ለሐሮ ለዘርኡ ሸይ ቀድር በልዕ። እዳረት ለስተሐዝዩ፣ ላኪን እዳረት ምሽከለት እዳረት ሱዳን ለዐድ ሰበት ዐቢ ቱ፣ ናይ ጥሩቅ መዋሰላት ወገሌ ወአግቡይ ወገሌ ለቡኒ። ላኪን ሀለ። ላኪን ለአዳም እዛ ካን አጠረ ምን ገብእ፣ ቀራር መጽአ ምን ገብእ፣ ቀድር ወዱ እሊታት ኩሉ ሸይ ቀድር ተርቲብ ወደ እግሉ መውሱመ ለአዳም እንደ ጌሰ መናጥቅ ዲቡ ብልዕ ለአራዲ ዝርዒ ለቡ ቀድር ሸቄ። ሸዐብነ እሊ ኡስታዝ ዐሊ፣ ያኒ፣ እሊ ወቅት ዲበ ለሀርብ አለቡን እግል ረአለ ሱዳን ክእነ ዋሰለት፣ እንሻለ ኢትዋስል። ላኪን፣ ሀል ወቅት አዜ፣ ያኒ፣ ወቅቱ አዜ እግል ረአለ በዐድ ክደ ዲብ መቃወመት እግል ልፈክር በደል ማ ለሀርብ፣ ያኒ፣ አካን አለቡ በዐድ ክደ ዲብ መቃወመት ንፈክር፣ ያኒ፣ ለወቅት አዜ ማጽእ ለወቅቱ አዜ መስለከ? እብሸት አዜ ለመቃወመት አዜ እግል ልፈክር ዲበ ምን ሐሌ ለቡን ሐቆ ሐሌ ለቡን ላዝም አዳም ዲብ መቃወመት እግል ልፈክር። ላኪን ለመቃወመት አዜ ቀድ ተፈክር መ ዲበ እብ ዐቅል እግል ልፈክር ዲበ ወዘታት ለሰዋል እኑ ለው ሐል አዜ ዲብ ዳክልየ እግል ልፈክር ቢ ከፎ አነ ለዳክል እንደ ቀየርኮ እለ ንዛም እሊ እሊ ኩሉ ሰኒን ለዐድ ያኒ አነ ከምሰል ለሀርብ ምነ ለወድዮ ለጄራኜም ጠብዓን ዐለ አቀል ከላስ አነ አመስከ ዶመተ ሱዳንየ ነከበቶ። ሕዱድ ጀፍተሕ ቤላመ ምን ገብእ ምን ልከበቶ እምካንያትመ ሰኒ ለቡን። ሰበት እሊ ለሸዐብ እተ ለአዜመ ለንዛም ምስል ሕኩመቼ ክበእቱ፣ ሕኩመቼ ነስአቶ መውቅፍ እንሰአቱ ቤለ ምን ገብእ፣ ዲብ ካርሰት ሐዲስ ተእቲቱ። ለሕኩመት ክለ ትነስኦ ህሌት ቀራራት ኩሉ ሐቆ ቀራራት ከጠእ ገብእ ለሀላ፣ ላዝም ያኒ ኖስከ ሐል እግል ተምጽእ ብከ። ለኖስከ ሐል ለተመጽእ ቡ ቀድለት፣ ቀደም እግል ሕኩመት ካምል ትስእን ዲባቱ። አዜ እብሊ ኩሉ ንርእዮ ለህሌነ ለሕኩመት አዳም ማ በልሰነ። አዜ ለእምትሓን ለሐቂቂ እግል ሕኩመት ኤረትርያ ወእግል እሊ ለሕኩመት ለአይድ ወለብሉ ሕኩመት፣ ያኒ እግል ዐለ አቀል ያኒ ሙአይዲን ሕኩመት ለጋብአም ለሀለው ዲበ ለመርሐለት እለ አዜ ቱ ለትብሉ። ኤረትርይን ዲብ ኢትዮጵያ መሻክል ዋጅሁ ዐዶም ለአቅብሉ። ኤረትርይን ዲብ ሱዳን መሻክል ዋጅሁ ዐዶም ለአቅብሉ። አዜ ቱ እዘ እንተ ለዐድከ ዲብ እሊ ዝሩፍ ሐቆ ይአሕተደነተካኒ፣ ማ አስተሕተደነካቱ። ሰበት እሊ ለአዳም ላዝም ለምሽክለትከ ኖስከ ከፎ እግል ትሕለላ ላዝም ተፍኪር ገብእ ዲበ አዜ። ወላዝም አዜ ለመስአለት ለመዓረደት ድድ ንዛም ለሽቁል ድድ ንዛም ለገብእ ላዝም ተፍኪር ሐዲስ እግል ልግበእ ቡ። ለአኑ አዜ ለخطورቱ እኑ እንተ እንደ ተቀብል እንደ ህሌከ ዐድከ እግል ተስኔ ለምሽከት ለንዛም ብዙሕ ደረር ዋዲ ተ። እሊ ደረር እብ ስሁለት እሊ እብ ስኒን ሙቃወመት እኑ እንደ ገብአ እግል ልትቀየር ለዐለ እግሉ ሸይ ኢገብአኒ። አዜ ሱዳን እሊ ኩሉ ዲብ ዐዱ ሰበት ዐለ፣ መዳርሱ፣ ሸቂ፣ ሓለቱ፣ ኩሉ ለአሕዛብ ስያስየ፣ ዐለ አቀል እሊ ኩሉ እንደ ወደ ሱዳን ረአይ ዲብ ሾ መርሐለት ባጽሕ ዐለ። ዲብ ኤረትርያ ለመቃወመት፣ አዜ መቃወመት ከጢረት ተ። እንደ ቃወመ እንደ ሀለ አዜ እግል ነንተብህ። ሚ ቱ ለመቃወመት እላ ለአዳም፣ ያኒ እለ ምሽክለት ለምጸ እግልዬ መን ቱ ዲብ እለ መርሐለት ለብጽሐኒ ለሀለ። እግለ በዐለ ሙሽክለት እግሉ እንደ ወርኬከ፣ ከኤረትርዪን እንደ ፋሀምኩም እግል ትሽቀው ብኩም። ሰበት እሊ፣ ለሙአይዲን ንዛም ቶም አዜ አክተር ሸይ ለመስኡልየት ለህሌት እቶም። ህሌት ዲቦም። አይወ፣ ቱብ። ናም። እሊ ቱ፣ አዜ ሕና ለመርሐለት እለ ባጽሓም ሀሌነ። አዜ ሕና ምስለ ለበረ ለሀለ እንደ ትፋሀምና፣ እሊ ኩሉ መሻክል ዋዲ እግልነ ለሀለ እግሉ አክለከነ። ስለዚ ሕና ላዝም ለዐድና እግልነ እንደ ገአት ጌራነ ለትገብእ ዐድ ናም። ልብል ሸይ መርሐለት እግል ልብጸሕ። ናም። ወላሂ ሹክረን ጀዚለን ኡስታዝ ዐሊ፣ ወረቢ ወልሓይ እንሻአላህ ረቢ ለሱዳን ረፍዕ ምነ ወሰላም ወመስኩበት ለህይበ ክመ ለዐለቱ እግል ጄራነ ጋብአት ዐለት ወእግል ርሐ ጋብአት ዐለት፣ ወረቢ እንሻአላህ ዲብ ኩሉ ሰላም ወመስኩበት ለህይበነ። ወእትለ እግል አሽከረ እግል ሐምደከ ፈቴ ኡስታዝ ዐሊ፣ አሰክ እለ ሳዐት እለ ምን ወቅትከ እንዴ ሀብከነ፣ ወእሊ መብርሂ እሊ እግል ሸዐብነ ተህይብ ለዐልከ። ትፈደለ። شكرا. الله يبارك فيك. شكرا، شكرا. السلام عليكم ورحمة الله. ኬረን ሰእዮብ። ሀይታም መተንስያትና። ቃእድ ሐሽም ሸዕብየት እብ ሰበብላ እት ፍንጌ ሕኩመት ፍድራልየት አቶብያ ወጀብሀት ሸዕብየት ተሕሪር ትግራይ ለበዝሐው እተ ሕኩመት መወቀተት እቅሊም ትግራይ እንዴ ትተረድ መጽእ ለህሌት ዕላቀት ርዕብ ለእተቱ ክም ሀለ ዔማታት ምን ዳክል ወጠን ሐበረው። ሐርብ ዐተት አቶብያ እት ኤረትርያ እግል ለአምጽአ ለቀድር ፈርሀት ኢገብአያ እንዴ አጽበጠያ፣ እግል ሸዐብ ኤረትርያ ክመ ሐልፈ 20 ሰነት ኢሐርብ ወኢሰላም እቱ እግል ለአንብሩ በርናምጅ ለሀለ እሉ ሐሽም ሸዕብየት፣ ክመ ሐዝያ ለዐላ ሰበት ኢተመት እሉ፣ ዝያድ ትዕብ ክሩይ ክም ሀላ ዔማታት አፍሀመው። ሓለት አምን አቶብያ እግል ትትሐሰን ሰኖታት ለአትሐዝያ እንዴ ቤላ ሐስብ ለዐለ ሐሽም ሸዕብየት፣ ክእነ መስል ዝሩፍ እግል ኤረትርያ ወሸዐባት ብቆት ለካሬቱ እት ልብል፣ ለዲብ ዳክል ወጠን ለህሌት ሓለት ክመ ህሌታ እንዴ ኢሰኔ እግል ትንበር፣ ወዕቡድየቱ እግል ለአተላሌ እንዴ ፈክር ጻንሕ ቱ። እት አሳወሮት ሐርብ ወአትጎገዮት አምን አቶብያ ተረት ዛይደት ለቡ ቃእድ ሐሽም ሸዕብየት፣ ለምስል ሕኩመት መርከዝየት አቶብያ እንዴ ገብአ ቀውዱ ለዐለ ሐርብ አቶብያ፣ ዲብ ኤረትርያ ዕቡድየቱ እግል ለአተላሌ እንዴ ቤላ ክምቱመ ልትአመር። ሙጅተመዕ ዐለም ለሐርብ እግል ለአክትም ድቁጣት እንዴ ትነፈዐ፣ እት ፕሪቶርያ ወናይሮቢ እትፋቅየት ሰላም እንዴ ትፈረመት፣ ዲብ አቶብያ ሰላም ወአምን ልትረአው ክም ህለው፣ ወእሊ እግል ሐሽም ሸዕብየት እት መዳይገት ካሪሁ ልትረከብ። ቀደም እለ፣ እብ ምስምሰ ሕዱድ ምስል ወያኔ እት ሐርብ እንዴ አተ፣ ዝያድ 20 ሰነት ሸዐብ ወወጠን እት ዐስከርየት ጀብር እንዴ ከርደነዮም፣ ስድት መንበረት እንዴ ፈርዳ፣ ሸዐብ ኤረትርያ ወካሰተን ሸባባት እንዴ አልጅአ፣ አዜመ ምን እሊ ሐዲስ ሐርብ አድሕድ አቶብያ እንዴ ትነፈዐ፣ እግል ሸዐብ ኤረትርያ ተሐዳስ ዕስክርነት እንዴ ጀብረዩ፣ ዱሉይ እት እንቱ እግል ልጽናሕ እንዴ ለሐስብ ጻንሕ ቱ። ሐርብ አድሕድ ሽማል አቶብያ እብ ገበይ ሰላም ክም አክተመ፣ ዴሽ ወሸዐብ ኤረትርያ ተቅይር ክምሰል ጠልቦ ለለአምር ሐሽም ሸዕብየት፣ ሐዳስ መስረሕየት ፈብሪክ ክም ዐለ ዔማታት እንዴ ለሐብሮ ጻንሓም ቶም። ሐሽም ሸዕብየት ለምን ካርጅ እስክ ዳክል ወጠን ለትትለአክ ዕምለት እግል ልራቅብ፣ እት ለትፈናተ መዳይን ኤረትርያ እብ ስሜት አፍራድ ሐዲስ መአሰሳት ክም ፈትሐ ልትሀደግ ሀላ። እለን እብ ሐሽም ሸዕብየት ለልትደየረ መአሰሳት ክም መአሰሳት አፍራድ እንዴ አተምሰልከ፣ ለምን ካርጅ ኤረትርዪን እግል መሳሪፍ ዓኢላቶም ለልኡከ ዕምለት እግል ራቅብ ወዲብ ከዝነቱ እግል አትያ ከድም ክም ሀለ ዔማታት ምን ዳክል ወጠን ሐበረው። ቅይመት ዕምለት ናቅፈ እብ መቃብል ሰርፍ ካርጅ ዶል ትትርኤ ሰኒ ዋጥቀት ክም ህሌት፣ እብ ሰበብላ ሐሽም ሸዕብየት ለልታበዕ ካጠት ገበይ፣ ዕምለት ናቅፈ እብ ተስዒረት ሌጠ ዐውላ እንዴ ኢገብእ ትሰረፍ ክም ህሌት ልትአመር። ዐውል በዳይዕ ምን ወቅት እት ወቅት እንዴ ወስክ፣ ወዕምለት ናቅፈ ህዬ ዲመ እብ ተስዒረት ናይለ ሐሽም እት ነብር ቂመት ሓግለት ክም ህሌት እንዴ ልትሐበር ጻንሕ ቱ። ለዲብ ካርጅ ለነብሮ ኤረትርዪን እበ ሐሽም ሸዕብየት ልተብዑ አስሉብ ተስዒረት ናቅፈ እት ከሳር ክምሰል ልትከረው፣ ለእግል መሳሪፍ ዓኢላቶም ለልኡከ ሰላዲ ዐውል እንዴ ሐግለት፣ እግለ ዲቦም ትትለአክ ለህሌት ፋኢደት ክም ኢተአመጽእ፣ ወዲብ ከዝነት ናይለ ሐሽም ክምሰል ተአቴ ክል-ዶል እንዴ ለአትዐግቦ ጻንሓም ቶም። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።